ແຮ່ງຫ້າມເຂົາໄປມາຫາສູ່ກັນ, ເຂົາແຮ່ງຄຶດຮອດກັນ, ເຂົາແຮ່ງຮັກກັນ, ເຂົາແຮ່ງຢາກໄດ້ກັນໄວໆເນາະ. ເສດຖີໂອລານແຮ່ງອຸກ ນອນຕີນກ່າຍໜ້າຜາ. ໂອ້ຍ ຕາຍໂລດ ກູເຮັດນັ້ນ ຊິຂັດຂວາງເຂົາໄດ້. ກະເລີຍຫ້າໂຕຕາຍ, ໃຊ້ມີດໂຕເອງນີ້ແທງໂຕເອງຕາຍ ຍ້ອນຄວາມເຈັບຊ້ຳ, ຍ້ອນຄວາມເຈັບປວດ, ຍ້ອນຄວາມເສຍໃຈ. ສະບາຍດີພໍ່ແມ່ພີ່ນ້ອງ People ຊາວເນັດ, ຂໍຕ້ອນຮັບທຸກທ່ານເຂົ້າສູ່ຊ່ວງຂອງເລື່ອງເລົ່ານິທານ, ຕຳນານ ແລະ ຄວາມເຊື່ອກັບໝໍຜີພອດແຄສ. ເປີດໂຕມາຢ່າງເຈັງເລີຍ, ແຕ່ກູເປີດໄຟມີຖືກຈັງຫວະ ຫາມເອີຍ, ເປີດໄຟກ່ອນ. ມາ ສຳລັບ EP ນີ້ ເຮົາກະຊິມາເວົ້າເຖິງເລື່ອງຂອງຄວາມຮັກທີ່ນຳໄປສູ່ໂສກນາດຕະກຳແຫ່ງດິນແດນຈຳປາສັກ, ກະຄືເລື່ອງລາວຂອງທ້າວບາຈຽງກັບນາງມະໂລງ. ຄຳສັນຍາກັບເງິນຕາ ອັນເລີມັນຊິສັກສິດກວ່າກັນ? ເຊິ່ງຂ້ອຍເຊື່ອວ່າຫຼາຍຄົນເຄີຍຟັງເລື່ອງນີ້ມາແລ້ວໃນຫຼາກຫຼາຍແບບ, ຫຼາກຫຼາຍເວີຊັນເນາະ. ມື້ນີ້ກະລອງມາຟັງເບິ່ງກັບເວີຊັນຂອງໝໍຜີພູຊ້າງແຮ່. ເລື່ອງຂອງທ້າວບາຈຽງນາງມະໂລງກະເປັນເລື່ອງທີ່ເກົ່າແກ່ຖືກເລົ່າກັນມາຫຼາຍເຊັ່ນຄົນເນາະ. ເລື່ອງຂອງເລື່ອງກະຄື ໃນມື້ໜຶ່ງນີ້ ພໍ່ຄ້າຜູ້ໜຶ່ງທີ່ຊື່ວ່າທ້າວໂອລານນີ້ ພາຂະບວນກວຽນໄປຄ້າ ແລະ ຕ້ອງໄດ້ພັກແຮມຢູ່ປ່າບ່ອນໜຶ່ງ ແລະ ຢູ່ປ່າບ່ອນນັ້ນນີ້ເປັນປ່າທີ່ຄ່ອນຂ້າງອັນຕະລາຍ. ໃນຕອນທີ່ເຂົາຕັ້ງແຄມພັກແຮມຢູ່ຫັ້ນນະ ມີເສືອໂຕໜຶ່ງ, ເສືອໂຕນັ້ນໄດ້ໂດດອອກມາໂຈມຕີ ທຳຮ້າຍກັດກິນຄົນໃນກອງພໍ່ຄ້ານະ ລົ້ມຕາຍໄປຫຼາຍຄົນ. ເສດຖີໂອລານກະເປັນຜູ້ໜຶ່ງທີ່ເອົາຊີວິດລອດໜີເສືອໂຕນັ້ນ, ແຕ່ເສືອໂຕນັ້ນກະມີຍອມປ່ອຍ. ເມື່ອເສືອໂຕນັ້ນໄດ້ຕາມລ່າເສດຖີໂອລານ, ຕາໂອລານກະເລີຍປົບສຸດຊີວິດເນາະ, ໝົດຂີ້ເດີທ້ອງ ວ່າແນວນັ້ນເສ, ແລ່ນເຂົ້າປ່າໄປ. ໃນຈັງຫວະນັ້ນພໍດີມີນາຍພານປ່າຊົນເຜົ່າ, ຂໍອະນຸຍາດເອີ້ນອັນນະວ່າເຜົ່າບຣູກະແລ້ວກັນເດີ. ນາຍພານບາລ້ຽງນີ້ເປັນນາຍພານຊົນເຜົ່າບຣູ ມາລ່າສັດຢູ່ແຖວນັ້ນພໍດີ. ພໍດີໄດ້ຍິນສຽງຄົນແລ່ນ, ໄດ້ຍິນສຽງເສືອຄຳລາມ, ກະເລີຍເຂົ້າໄປຫາວິທີຊ່ອຍເນາະ. ພໍໄປເຫັນເສືອໂຕນັ້ນກຳລັງຊິກະໂດດມາຕະຄຸບເສດຖີໂອລານ, ບາລ້ຽງກະເລີຍໃຊ້ໜ້າໄມ້ຍິງເສືອໂຕນັ້ນຕາຍ. ຫຼັງຈາກທີ່ຊ່ອຍເສດຖີໂອລານໄດ້ປອດໄພແລ້ວ, ອັນນະ ນາຍພານບາລ້ຽງກະເລີຍພາເມືອບ້ານ, ກະໄດ້ຜູກຂໍ້ຕໍ່ແຫນສັນຍາເປັນເຊວກັນ, ເປັນສະຫາຍຮັກກັນ ແລະ ກະສັນຍາກັນວ່າ ຖ້າໃນອະນາຄົດເຮົາສອງຄົນມີລູກຊາຍ, ເຮົາກະຊິມັດແຫນໃຫ້ເຂົາເປັນເຊວກັນຄືເຮົາກັບໂຕນີ້. ຖ້າແມ່ນໃນອະນາຄົດເຮົາໄດ້ລູກຊາຍຜູ້ໜຶ່ງ, ໄດ້ລູກຍິງ, ເຮົາຊິໃຫ້ເຂົາໝັ້ນໝາຍ ແລະ ແຕ່ງດອງເປັນຜົວເມຍກັນ ເພື່ອຮັກສາຄວາມສຳພັນຂອງເຮົາໄວ້. ເພາະຄວາມສຳພັນມິດຕະພາບອັນນີ້ເປັນສິ່ງທີ່ມີຄ່າຫຼາຍສຳລັບເສດຖີໂອລານໃນຕອນນັ້ນເນາະ. ຈົນແລ້ວເວລາກະຜ່ານໄປຫຼາຍຟ້າຫຼາຍປີ, ທາງນາຍພານບາລ້ຽງກະມີລູກຊາຍຊື່ທ້າວບາຈຽງ, ທາງເສດຖີໂອລານກະມີລູກສາວຊື່ນາງມະໂລງ. ໂອ້ຍ ຮອດໂມງເຊັນເຊີມັນເປີດ, ໂທດ ໂທດ ໂທດ, ຂ້ອຍຕັ້ງເວລາໄວ້. ເຮີ້ຍ ຕ້ອງບັນຍາກາດແບບນີ້ມັນຈັ່ງເຄີ້ມເນາະ. ພໍຜູ້ໜຶ່ງໄດ້ລູກຊາຍ, ຜູ້ໜຶ່ງໄດ້ລູກສາວ, ພໍ່ແມ່ຂອງທັງສອງນີ້ກະມີໄດ້ກີດຂວາງ, ລ້ວນແຕ່ສົ່ງເສີມໃຫ້ບາຈຽງກັບມະໂລງນີ້ໄດ້ໄປມາຫາສູ່ກັນຕັ້ງແຕ່ນ້ອຍ, ຈົນເກີດຄວາມມັກ, ຄວາມຮັກ, ຄວາມຜູກພັນຕໍ່ກັນຢ່າງເລິກເຊິ່ງ. ແລະ ດ້ວຍຄວາມທີ່ພໍ່ແມ່ກະປູທາງໃຫ້ແດ່, ເຮັດໃຫ້ຄວາມສຳພັນຂອງທັງສອງກະເປັນໄປໄດ້ໂດຍດີ. ຈົນທັງສອງໃຫຍ່ເປັນບ່າວເປັນສາວ, ຮອດເວລາທີ່ຈະຕ້ອງໄດ້ປະຕິບັດຄຳສັນຍາແລ້ວ, ອັນນີ້ນະ. ມັນກະ ໃນລະຫວ່າງນັ້ນມັນກະມີອຸປະສັກໜ້ອຍໜຶ່ງ, ກະຄືນາງມະໂລງເປັນຄົນທີ່ຮູບຮ່າງໜ້າຕາສວຍງາມ, ລະດັບມິສລາວ ວ່າແນວນັ້ນເສຍໄປ. ດີໄມ່ດີກໍອາດຈະເປັນມິສແກຣນອິນເຕີເນຊັນແນວ, ໜ້າຈະລະດັບນັ້ນ. ກະເລີຍໄປຖືກເຈີຕ້ອງຕາຂອງລູກຊາຍຂຸນນາງຜູ້ໜຶ່ງ ຊື່ທ້າວຈຳປາສັກ. ທ້າວຈຳປາສັກພັດເປັນຄອບຄົວຜູ້ດີ ມີອັນຈະກິນ. ໃນຂະນະດຽວກັນ ຄອບຄົວຂອງບາຈຽງກະເປັນຄົນທີ່ເປັນຊາວບ້ານ ພໍຢູ່ພໍກິນ, ແຕ່ໂດຍສັງຄົມກະເສດຕະກຳຂອງຄົນເຮົາໃນສະໄໝກ່ອນກະ ຖ້າມີແມ່ນເສດຖີນີ້ກະຊິໄມ່ໄດ້ສະດວກສະບາຍຄືຊີວິດຄົນເຮົາປັດຈຸບັນເນາະ. ເປັນປະຊາຊົນ ເປັນຊາວບ້ານນີ້ກະຕ້ອງໄດ້ເຮັດໄຮ່ເຮັດນາ, ໄດ້ທຸກຍາກລຳເຂັນແດ່ຈັກໜ້ອຍ, ໄດ້ສູ້ວຽກສູ້ງານ. ເຮັດວຽກໜັກງານໜາ ວ່າແນວນັ້ນເສ. ພໍ່ຂອງມະໂລງນີ້ຄຶດເຫັນ ຖ້າເຮີລູກເຮົາໄປແຕ່ງດອງກັບບ່າວຈຽງ ລູກເຊວຕາມຄຳສັນຍານີ້ ອະນາຄົດລູກເຮົານີ້ຢ້ານລູກລຳບາກ. ເພາະວ່າໂດຍວິຖີຊີວິດຂອງຊົນເຜົ່າບຣູ ນັບຕັ້ງແຕ່ມາ ນັບມາເປັນພັນໆປີນີ້ກະ ຄືການເຮັດໄຮ່ປູກເຂົ້າເນາະ ຫາຢູ່ຫາກິນນຳປ່ານຳດົງ ຈົນຮອດປັດຈຸບັນນີ້ ວິຖີຊີວິດຂອງຊົນເຜົ່າບຣູນະ. ອັນນີ້ມີແມ່ນດິສເຄຣດິດເດີ ແຕ່ຈາກສະພາບຄວາມເປັນຈິງທີ່ໄດ້ເຮັດວຽກໂຮມກັບຫຼາຍໆໜ່ວຍງານນີ້ກະ ພີ່ນ້ອງຊົນເຜົ່າບຣູນີ້ ຜູ້ຍິງນີ້ຍັງຄ່ອນຂ້າງຈະເຮັດວຽກໜັກ ແລະ ບາງເຜົ່າກະຜູ້ຊາຍສາມາດມີເມຍໄດ້ຫຼາຍຄົນນະ. ປັດຈຸບັນນີ້ແຫຼະ ອັນນີ້ມີແມ່ນແຕ່ກ່ອນ ເຊິ່ງແຕ່ກ່ອນກະເປັນແນວນີ້. ພໍ່ຂອງມະໂລງນີ້ກະຢ້ານລູກລຳບາກ ໃນຂະນະດຽວກັນພັດມີເສດຖີ ມີລູກເສດຖີມາມັກມາຮັກນີ້ນະ ກະເລີຍເຍີະສົ່ງເສີມເພື່ອລູກນີ້ມີອະນາຄົດທີ່ດີ. ແຕ່ຄຳສັນຍາມັນຄາຄໍ ຖ້າມີເຮັດຕາມນີ້ກະເຊວຊິເສຍເຈີ ກະເລີຍຄຶດຫາວິທີເນາະ ກະເລີ່ມຕົ້ນໂດຍການຂັດຂວາງນາງມະໂລງກັບບ່າວຈຽງສາກ່ອນ. ເພີມີເຮີເຂົາໄດ້ໄປມາຫາສູ່ກັນ ເພີວ່າຊິເຮັດເຮີຄວາມສຳພັນຂອງເຂົາມັນຄ່ອຍໆຈືດຈາງຫ່າງຫາຍ ແລ້ວຈັ່ງຫາວິທີທາງອອກທີ່ບໍ່ມີຊ້ຳນຳມີຄຸນ. ແຕ່ຄົນເຮົານະ ຖ້າເຮົາຖືກຫ້າມຢ່າງໃດຢ່າງໜຶ່ງນີ້ ເຮົາແຮ່ງຈະເຮັດສິ່ງນັ້ນ. ແຮ່ງຫ້າມເຂົາໄປມາຫາສູ່ກັນ ເຂົາແຮ່ງຄຶດຮອດກັນ ເຂົາແຮ່ງຮັກກັນ ເຂົາແຮ່ງຈະໄດ້ກັນໄວໆເນາະ. ເສດຖີໂອລານແຮ່ງອຸກ ນອນຕີນກ່າຍໜ້າຜາ ໂອ້ຍ ຕາຍໂລດ ກູເຊັດນັ້ນ ຊິຂັດຂວາງເຂົາໄດ້. ກະເລີຍຄຶດຫາກົນອຸບາຍຕ່າງໆ. ກຳແພງທຳອິດທີ່ຕັ້ງເຮີບ່າວຈຽງນີ້ກະຄື ຕັ້ງຄ່າສິນສອດເຮີສູງຫຼິ້ວ ລາຄາແພງ ເຮີແພງຈົນເກີນກວ່າບ່າວຈຽງຊິມີປັນຍາຈ່າຍໄດ້. ແຕ່ຂໍ້ນີ້ກະ ອັນນັ້ນຍັງມີໄດ້ຜົນ ເພາະວ່າໃນສະໄໝນັ້ນ ເພີຊິແຕ່ງດອງກັນກະເຮີມັນສ່ຳບ້ານສ່ຳເມືອງນະ ສ່ຳທີ່ຫາໄດ້ ຫາໄດ້ສ່ຳເລີກະປົງໄວ້ສ່ຳນັ້ນ. ຮີດຄອງການແຕ່ງດອງຄົນແຕ່ກີ້ນະ ຕໍ່ເຮີເຂົາຊິຕັ້ງຄ່າດອງໄປ 100 ລ້ານ ອັນນີ້ນະ ຖ້າແມ່ນວ່າ ໂອ້ຍ ມີເງິນແຕ່ 10 ລ້ານກະປົງເງິນແຕ່ 10 ລ້ານ ແລ້ວກະສາມາດສ້າງຄອບຄົວກັນໄດ້. ຮີດຄອງຂອງຄົນລາວເຮົາແຕ່ກີ້ນະ ເຈົ້າຊິຕັ້ງແພງສ່ຳເລີກະຢ່າ ສ່ວນທີ່ເຫຼືອກະຄ້າງໄວ້. ຖ້າແມ່ນຢູ່ກັນໄປແລ້ວ ຝ່າຍຊາຍຈະປະຝ່າຍຍິງ ເຈົ້າຈະຕ້ອງໄດ້ຈ່າຍຄ່າດອງສ່ວນທີ່ຄ້າງ. ເຂົາຊິເວົ້າກັນປະມານວ່າ ຖ້າຢູ່ແລ້ວກະເປັນຂອງຜີ ຖ້າໜີແລ້ວຖາມເອົາເງິນສ່ວນນັ້ນນະ. ເພາະສະນັ້ນ ຄ່າດອງທີ່ພໍ່ນາງມະໂລງຕັ້ງຂຶ້ນມາ ກະເລີຍ ແຜນ A ນີ້ຖືວ່າຍັງມີສຳເລັດຜົນ ກະເລີຍໃຊ້ແຜນ B. ແຜນທີສອງກະເຮີຄົນຮັບໃຊ້ຂອງນາງມະໂລງນີ້ ຮອດມື້ນັດໝາຍມາແລ້ວຫັ້ນນະ ເອົາໂລງເປົ່ານີ້ໄປຕັ້ງຂວາງທາງຂະບວນຂັນໝາກທ້າວບ່າວຈຽງ. ມາຮອດແລ້ວກະເຫັນຄົນຮັບໃຊ້ຂອງນາງມະໂລງນີ້ນັ່ງຮ້ອງໄຫ້ຢູ່ ກຳລັງຊິເຜົາຜີ. ບ່າວຈຽງກະເລີຍຮອດຖາມວ່າ ເປັນເພີເລີແມ່ນເພີ ວ່ານາງມະໂລງຕາຍແລ້ວ ເປັນເພີຈັ່ງຕາຍ? ຄົນຮັບໃຊ້ກະບອກວ່າ ຮອດມື້ນັດໝາຍມາແລ້ວ ນາງມະໂລງມີໄດ້ຮັກເຈົ້າ ຢ້ານທຸກ ຢ້ານຍາກ ຢ້ານລຳບາກ ແຕ່ໂດຍພໍ່ແມ່ບັງຄັບ ໂດຍຄຳສັນຍາ ເຮັດເຮີລາວກົດດັນ ລາວຫາທາງອອກມີໄດ້ ລາວຫາໂຕຕາຍ. ພໍບ່າວຈຽງຮູ້ ໄດ້ຍິນຄຳນັ້ນອອກມາຈາກປາກຂອງຄົນຮັບໃຊ້ຫັ້ນເນາະ ຄືໂລກມັນພັງທະລາຍລົງໄປເລີຍ. ບ່າວຈຽງນີ້ກາຍເປັນຄົນທີ່ເສຍສະຕິ ຍ່າງເມີລອຍໄປ ສະຕິຫຼຸດໄປລະຕອນນັ້ນນະ ຍ່າງແບບເວົ້າຮ້າຍໄປຜູ້ດຽວເລີຍ ທັງຮ້ອງໄຫ້ ທັງເວົ້າຮ້າຍ ຈົ່ມເວົ້າໂດຍຄວາມເສຍເຈີ ທັງໆທີ່ຜ່ານມາຄືວ່າເຮົາຮັກກັນດີຢູ່ນະ ແຕ່ພໍມາມື້ນີ້ໄດ້ຍິນຄຳນີ້ອອກມານີ້ແບບ ສ່ຳຟ້າຜ່າເລີຍນະ. ທ້າວບ່າວຈຽງກະມາຈົນຮອດເຮືອນນາງມະໂລງ. ພໍມາຮອດເຮືອນນາງມະໂລງແຫຼະ ພໍ່ແມ່ນາງມະໂລງລະໃຊ້ແຜນທີສາມອີກ ເພື່ອກຳຈັດບ່າວຈຽງ ກະບອກວ່າມະໂລງນະມີໄດ້ຕາຍ ຄົນຮັບໃຊ້ທີ່ເຈົ້າເຫັນໄປຮ້ອງໄຫ້ຢູ່ໂລງສົບນະ ລະແມ່ນໂລງເປົ່າ ມີນາງມະໂລງຢູ່ຫັ້ນ. ບ່າວຈຽງກະ ແລ້ວນາງມະໂລງໄປເຊີ ນາງມະໂລງຢູ່ເຊີ? ນາງມະໂລງໄດ້ໂຕນໜີໄປກັບທ້າວຈຳປາສັກລຽບຮ້ອຍແລ້ວ ເພາະວ່າທ້າວຈຳປາສັກນີ້ເປັນລູກຜູ້ດີ ລູກຂຸນນາງ ມີອັນຈະກິນ ຮັ່ງມີ ເຂົາມີເຍີະໄປລຳບາກກັບເຈົ້າ. ບ່າວຈຽງນີ້ແບບ ຈາກທີ່ເສຍສະຕິມາແລ້ວຍົກທີໜຶ່ງນະ ມາເຈີຂໍ້ມູນໂຕນີ້ເຂົ້າໄປ ຖືວ່າຖືກນັອກກາງອາກາດເລີຍ ຫຼັບກາງອາກາດເລີຍ ເສຍສະຕິເລີຍ ໂປ່ງເລີຍບັດນີ້ນະ ຄວບຄຸມໂຕເອງມີໄດ້ເລີຍ ເສຍເຈີແຮງວ່າຜູ້ສາວໂຕນໜີໄປກັບຜູ້ບ່າວ. ບ່າວຈຽງນີ້ເສຍເຈີ ມີແນວຊິປຽບທຽບ ກະເລີຍຫາໂຕຕາຍ. ໃຊ້ມີດໂຕເອງນີ້ແທງໂຕເອງຕາຍ ຍ້ອນຄວາມເຈັບຊ້ຳ, ຍ້ອນຄວາມເຈັບປວດ, ຍ້ອນຄວາມເສຍໃຈ. ຍ້ອນກັບໄປບາດນີ້ ນາງມະໂລງໄດ້ໂຕນໜີໄປແທ້, ແຕ່ການໂຕນໜີນັ້ນເປັນແຜນຂອງພໍ່ນາງມະໂລງ ຂອງເສດຖີໂອລານ. ເຮັດແນວເລີກະ ນາງມະໂລງມີຍອມຕົກລົງປົງໃຈທີ່ຈະແຕ່ງດອງກັບທ້າວຈຳປາສັກ. ທ້າວຈຳປາສັກນີ້ກໍຮັກນາງມະໂລງແຮງ, ຄືຄວາມຮັກມັນເປັນສິ່ງທີ່ຫ້າມກັນບໍ່ໄດ້ເນາະ. ພໍ່ນາງມະໂລງກໍວາງແຜນໃຫ້ທ້າວຈຳປາສັກນີ້ໄປເບາະໄປໂຕະນາງມະໂລງວ່າ ເອົາແນວນີ້ ພໍ່ເຈົ້ານີ້ຢາກໃຫ້ໄດ້ກັບຂ້ອຍ, ແຕ່ຂ້ອຍສົງສານເຈົ້າ, ຂ້ອຍຮັກເຈົ້າໂດຍໃຈຈິງ. ແນວເລີທີ່ເຈົ້າມີຄວາມສຸກ, ຂ້ອຍເຫັນເຈົ້າມີຄວາມສຸກ, ຂ້ອຍກໍພໍໃຈແລ້ວ, ຕໍ່ໃຫ້ຂ້ອຍຈະບໍ່ໄດ້ຄອບຄອງເຈົ້າກໍຕາມ. ເພາະສະນັ້ນ ຂ້ອຍຊິພາເຈົ້າໂຕນໜີໄປກັບຂ້ອຍ, ໂຕນໜີໄປໃຫ້ເລື່ອງມັນງຽບ. ພໍຄອບຄົວເຈົ້າຢ່າໄລ່ຕາມຖາມຫາແລ້ວ, ຂ້ອຍຊິພາເຈົ້າໄປສົ່ງໃຫ້ບ່າວຈຽງ. ຂ້ອຍສັນຍາດ້ວຍເກດລູກຜູ້ຊາຍວ່າ ໃນລະຫວ່າງທີ່ເຮົາໄປລີ້ຊ່ອນນີ້ ຂ້ອຍຈະບໍ່ລ່ວງເກີນເຈົ້າແມ້ແຕ່ປາຍເລັບ. ນາງມະໂລງກໍເລີຍຫຼົງກົນ, ກໍເລີຍໂອເຄ ໄປກໍໄປ. ມັນເປັນແຜນຊ້ອນແຜນ. ເສດຖີໂອລານນີ້ເປັນຄົນທີ່ວາງກົນລະຍຸດໄດ້ແບບຖືວ່າສຸດຍອດ. ບັດນີ້ພໍນາງມະໂລງໄດ້ຮູ້ຄວາມຈິງວ່າທ້າວບ່າວຈຽງຂ້າໂຕຕາຍ ຍ້ອນຄິດວ່ານາງມະໂລງນີ້ໜີໄປກັບທ້າວຈຳປາສັກ, ນາງມະໂລງກໍເລີຍແບບເສົ້າໂສກເສຍໃຈ ບໍ່ມີອັນຊິປຽບໄດ້. ນາງມະໂລງກະຂ້າໂຕຕາຍຕາມທ້າວບ່າວຈຽງໄປ. ສຸດທ້າຍແລ້ວໃນຄວາມຮັກເລື່ອງນີ້ບໍ່ມີໃຜສົມຫວັງ. ເສດຖີໂອລານກະເສຍລູກສາວ, ເສຍສັດຈະ. ທ້າວຈຳປາສັກກະບໍ່ໄດ້ໃຜເລີຍຈາກເລື່ອງນີ້. ຄອບຄົວຂອງບ່າວຈຽງກະເສຍລູກຊາຍອັນເປັນທີ່ຮັກ. ຄຳສັນຍາກັບເງິນຕານີ້ ບໍ່ວ່າຈະໃນອະດີດຈົນຮອດປັດຈຸບັນ, ອຳນາດຂອງເງິນສັກສິດກວ່າຄຳສັນຍາ. ຄືທີ່ຄຳເພິ່ນວ່າ ອຳນາດຂອງເງິນນີ້ ຖິ້ມໃສ່ຫອຍ ຫອຍອ້າ, ຖິ້ມໃສ່ຫຍ້າ ຫຍ້າຕາຍ, ຖິ້ມໃສ່ຄວາຍ ຄວາຍລົ້ມ, ຖິ້ມໃສ່ຄົນ ຈາກຄົນໂສ້ກໍເປັນຄົນດີໄດ້, ຈາກຄົນດີກໍເປັນຄົນໂສ້ໄດ້. ທີ່ຈິງແລ້ວເລື່ອງນີ້ນະ ມັນມີຫຼາຍເວີຊັນໃນການເລົ່າ, ຄືຂ້ອຍວ່າຫັ້ນລະ. ອັນນີ້ກໍເປັນອີກເວີຊັນໜຶ່ງ ແລະ ແຕ່ລະເວີຊັນກະມີການເດີນເລື່ອງທີ່ແຕກຕ່າງກັນ, ໄທມລາຍຂອງໂຕລະຄອນຕ່າງກັນ, ແຕ່ວ່າບົດສະຫຼຸບອັນດຽວກັນເນາະ, ມັນຊິເປັນແນວນັ້ນ. ກະຟັງເພື່ອຄວາມບັນເທີງ. ເມື່ອເຮົາເບິ່ງຍ້ອນເຮົາໄປໃນເລື່ອງຂອງຈິດຕະວິທະຍາ, ເບິ່ງຍ້ອນເຮົາໄປໃນເລື່ອງຂອງແນວຄິດຂອງຄົນນີ້, ເປັນເພີຄົນເຮົາຄືໂຕະກັນງ່າຍໂຕະກັນດາຍແທ້? ເລື່ອງງ່າຍໆສ່ຳນີ້ເປັນເພີຄືໂຕະກັນຈົນຕາຍໄດ້ຫັ້ນນະ? ກະຖ້າແມ່ນປັດຈຸບັນນີ້ກະມີຕາຍດອກ ບ່າວຈຽງກັບມະໂລງນະ. ເມສເຊັນເຈີຫາກັນ ນັດກັນໄປ ແລ້ວກະສົ່ງໂລເຄຊັນໃຫ້ກັນ ແລ້ວໜີໄປຢູ່ທຳງານຢູ່ໄທ ແລ້ວກະແລ້ວ ພີ່ນ້ອງເອີຍ. ໄດ້ກັນຄືເກົ່າ ໄດ້ລູກສອງສາມຄົນ ກັບມາ ເຂົ້າສານເປັນເຂົ້າສຸກ ເຂົ້າສຸກເປັນເຂົ້າສານ ເປັນອັນດຽວກັນ ກໍຖືວ່າຈົບນະ. ແຕ່ແຕ່ກີ້ນີ້ມັນບໍ່ມີປັດໄຈທີ່ຈະເອື້ອອຳນວຍໃຫ້ເຮົາເຮັດແນວນັ້ນໄດ້. ອີກຢ່າງໜຶ່ງກໍຄື ບ່າວຈຽງນີ້ຕາຍຍ້ອນເຟກນິວສ໌ລ້ວນໆເລີຍ. ຖ້າເຮົາເບິ່ງ ຖ້າແມ່ນວ່າປັດຈຸບັນນີ້ນະ ທຽບໃສ່ນະ ບ່າວຈຽງນີ້ຕາຍຍ້ອນເຟກນິວ ຕາຍຍ້ອນຂ່າວລວງ ຕາຍຍ້ອນຂ່າວລື. ແລະ ນາງມະໂລງນີ້ເປັນເພີຈັ່ງເຊື່ອທ້າວຈຳປາສັກວ່າຊິພາຫາທ້າວບ່າວຈຽງ ຄືມີໂຕນໜີໄປເອງແນວນີ້ນະ. ຖ້າແມ່ນວ່າພໍ່ແມ່ຮູ້ວ່າໂຕນໄປຫາທ້າວບ່າວຈຽງ ພໍ່ແມ່ກໍຕ້ອງໄປນຳເອົາແນວນີ້ນະ. ແຕ່ຖ້າເວົ້າວ່າໂຕນໄປກັບທ້າວຈຳປາສັກ ພໍ່ແມ່ຈະມີນຳ. ຫຼັງຈາກທີ່ເລື່ອງມັນງຽບແລ້ວ ຈັ່ງໄປຫາທ້າວບ່າວຈຽງແນວນີ້ນະ. ນາງມະໂລງອາດຈະຄິດແນວນັ້ນແຫຼະ. ດ້ວຍຄວາມທີ່ຂີ້ເບີ ເຈີອ່ອນ ເຊື່ອຄົນງ່າຍແດ່ກໍມີເນາະ. ຄົນແຕ່ກີ້ນີ້ຖືວ່າຍັງເຄັ່ງຄັດໃນການຖືສິນຫ້າ. ການມຸສາ ການຂີ້ໂຕະນີ້ຖືວ່າຍັງເປັນເລື່ອງທີ່ເປັນບາບ ໂດຍຄວາມທີ່ຊື່ສັດຕໍ່ສັດຕະຍາບັນ ແລະ ໂດຍສະເພາະຄົນຄືບ່າວຈຽງ ເປັນຄົນຊົນເຜົ່າບຣູນີ້. ຄົນເຜົ່າບຣູນີ້ເປັນຄົນທີ່ມີຄວາມຊື່ສັດ. ສັດຕະຍາບັນ ແລະ ເກດອັນສູງສຸດຂອງຄົນເຜົ່າບຣູນີ້ຄືຄວາມຊື່ສັດ, ສັດຊື່, ມີສັດຈະ, ຮັກສາຄຳເວົ້າ. ອັນນັ້ນຄືວິຖີຄວາມເປັນບຣູທີ່ຖ່າຍທອດກັນຜ່ານ DNA ມານັບພັນໆປີເນາະ. ເຊິ່ງຄຳວ່າບຣູນີ້ມັນມີຄວາມໝາຍວ່າຊື່ສັດສົມບູນຈິງ ແລະ ຄຳວ່າບຣູນີ້ມີມາເກົ່າແກ່ປະມານ 4000 ປີແລ້ວ. ຂໍ້ມູນອັນນີ້ຄືສິ່ງທີ່ຂ້ອຍໄດ້ເຄີຍລົມກັບນັກຄົ້ນຄວ້າຊົນເຜົ່າບຣູ, ເພິ່ນຊື່ທ່ານອາດາຍ ບຣູມະຣົວ, ອາດາຍ ບຣູມະຣົວນີ້ແຫຼະຊື່ເພິ່ນນະ. ເພິ່ນເປັນນັກຄົ້ນຄວ້າຂໍ້ມູນກ່ຽວກັບຊົນເຊື້ອຊາດຕິພັນຂອງຊົນເຜົ່າບຣູ. ເຊິ່ງເຮົາໄດ້ຂໍ້ຄິດທີ່ເຫຼືອແດ່ຈາກເລື່ອງນີ້, ຂ້ອຍວ່າຂໍ້ຄິດທີ່ສຳຄັນທີ່ສຸດໃນເລື່ອງນີ້ທີ່ຂ້ອຍຢາກຝາກເປັນຄະຕິໃຫ້ທຸກຄົນ ກໍຄືເລື່ອງຂອງການມີສະຕິ. ສະຕິເປັນສິ່ງທີ່ສຳຄັນທີ່ສຸດໃນການດຳລົງຊີວິດ. ຂ້ອຍມີເລື່ອງສັ້ນໆຊິເລົ່າສູ່ຟັງເດີ. ຄືແຕ່ກີ້ພຸ້ນມີເສດຖີຜູ້ໜຶ່ງລ່ຳລວຍ, ແຕ່ເປັນຄົນໂງ່ຈ້າ. ຫຼັງຈາກທີ່ພໍ່ຕາຍ ຍັງແຕ່ແມ່. ພໍໄດ້ຖິ້ມກອງມໍລະດົກມະຫາສານເອົາໄວ້ໃຫ້. ຊາຍຜູ້ນີ້ມີທຸກຢ່າງ ແຕ່ຍັງຂາດຢ່າງດຽວຄືປັນຍາ. ຊາຍຜູ້ນີ້ກໍເລີຍລົງທຶນລາເມລາແມ່ ເອົາເງິນໄປກ້ອນໜຶ່ງ ເອາະເດີນທາງໄປຕາມຫານັກປາດອາຈານທົ່ວແຜ່ນດິນ. ໄປຫາອາຈານກະຄາລະວະ ເຈົ້າຕ້ອງການເພິ່ນເລີຍ ຂ້ອຍຕ້ອງການຢ່າງດຽວຄືປັນຍາ. ເອົາເງິນໃຫ້ຂ້ອຍ ໃຫ້ເຈົ້າ 1000 ຕຳລຶງ ເຈົ້າມອບປັນຍາໃຫ້ຂ້ອຍ. ໂອເຄ no problem. ນັກປາດທ່ານນັ້ນໄດ້ບອກວ່າ ທຸກຄັ້ງທີ່ເຈົ້າເຈີປັນຫາ ຂໍໃຫ້ເຈົ້າຫຼັບຕາ ຫັນໃຈເຂົ້າເລິກໆ ແລ້ວນັບແຕ່ 1 ເຖິງ 10 ເທົ່ານັ້ນນີ້ ມີເທົ່ານັ້ນ. ໝໍນີ້ກະຄຶດຢູ່ແລ້ວ ເມີນຳທາງ ກູຖືເທົ່າຫານີ້ໂຕະ ເອົາເງິນ 1000 ຕຳລຶງແລ້ວມີຈັກນີ້ ກັບເມືອຮອດເຮືອນແລ້ວມັນດຶກ ເກືອບທ່ຽງຄືນ ໄຂປະຕູເຂົ້າໄປ ແລ້ວກໍງົມຫາເມ ບາດນີ້ຢ້ານທັບເມ ງົມລົງໄປເຊີເມ ພັດ ອ້າວ ເຫັນແຂ້ງເຫັນຂານີ້ສອງຄູ່ ສະແດງວ່າມີຄົນສອງຄົນນອນຢູ່ນີ້ນະ. ເສດຖີຜູ້ນັ້ນກໍບໍ່ໄດ້ເວົ້າຫຼາຍເລີຍ ກູມີຢູ່ຄາວດຽວໜຶ່ງ ຫຼິ້ນຊູ້ ຖອດກະບີອອກມາ ຊິຟັນລົງໄປ ແຕ່ຄຶດໄດ້ ອາຈານບອກວ່າ ທຸກຄັ້ງທີ່ເຈີປັນຫາ ໃຫ້ຖອຍອອກມາ ສູດຫັນໃຈເລິກໆ ແລ້ວນັບ 1 ເຖິງ 10. ໝໍນັ້ນກໍຖອຍອອກມາ ແລ້ວກໍນັບໄດ້ເຈີ 1 ເຖິງ 10 ເນາະ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 ຜ່ອນຄາຍ ກໍເລີຍ ເຮີ້ຍ ມັນຊິມີຊູ້ກໍມີກວ່າ ຖ້າກູຂ້າເຂົາຕາຍນີ້ ກູໝົດເລີຍ ຊັບສິນເງິນຄຳກູມະຫາສານ ກູຕ້ອງຖືກໂທດ ຖືກທ່ານເປົາບຸນຈິນ ເອົາໂຫມາປະຫານຕັດຄໍອີກ ກູເພັ່ງໄລ່ມັນໜີ ມີຕ້ອງໃຫ້ຊັບສົມບັດໃຜລະມັນຈັກຢ່າງ ກູຫາເມໃໝ່ ກູລວຍ ກູເສດຖີ ຫາເມອີກຈັກຄົນກໍໄດ້. ກໍເລີຍເປີດຜ້າຫົ່ມຂຶ້ນມາ ໄຕ້ໄຟ. ຄົນທີ່ຄິດວ່າເປັນຊູ້ຂອງເມນະ ແມ່ນແມ່ຂອງໂຕເອງ ຍ້ອນລູກເຜີຢ້ານ ແລະມານອນເປັນຄູ່ລູກເຜີ. ຊາຍຜູ້ນັ້ນກະບີຕົກຈາກມືເກລັງເລີຍ ຄິດເຫັນຄຳສອນຂອງນັກປາດຜູ້ນັ້ນເລີຍ ໂອ້ ປັນຍານີ້ເປັນເຜີຕ້ອງນັບ 1 ເຖິງ 10. ທຸກຄັ້ງທີ່ເຮົາເຈີປັນຫາ ຄົນເຮົາມັກສະຕິຫຼຸດ ຂໍເຮົາພຽງຖອຍອອກມາ ທຳໃຈເຢັນໆ. ສິ່ງສຳຄັນທີ່ສຸດ ເຮົາຕ້ອງປະຄອງສະຕິໃຫ້ມັນຢູ່ກ່ອນ. ການນັບ 1 ເຖິງ 10 ເຮັດໃຫ້ເຈົ້າມີສະຕິ ສະຕິມາ ປັນຍາເກີດ. ເຈົ້າຊິເປັນຄົນທີ່ IQ ສູງສ່ຳໃດກະຢ່າ ເກັ່ງກາດສະຫຼາດຫຼັກແຫຼມມາແຕ່ໃສກະຢ່າ ແຕ່ມື້ໃດກໍຕາມທີ່ເຈົ້າຂາດສະຕິ ຄົນທີ່ສະຫຼາດທີ່ສຸດກໍພ້ອມທີ່ຈະເຮັດສິ່ງທີ່ໂງ່ທີ່ສຸດໄດ້ສະເໝີ. ອັນນີ້ຄືຄະຕິຈາກເລື່ອງນີ້ ຄືຖ້າທ້າວບາຈຽງມີສະຕິ ພະຍາຍາມໃຈເຢັນໆ ຄິດທົບທວນດ້ວຍເຫດຜົນ ບາຈຽງອາດຈະມີຕາຍ. ເມື່ອບາຈຽງມີຕາຍ ນາງມະໂລງກໍຈະບໍ່ໄດ້ຂ້າໂຕຕາຍ. ເຂົາທັງສອງອາດຈະມີໂອກາດໄດ້ມາພົບກັນໃນມື້ໃດມື້ໜຶ່ງ. ບາຈຽງກັບມະໂລງກໍອາດຈະສົມຫວັງໃນຄວາມຮັກ. ແຕ່ຖ້າບາຈຽງກັບມະໂລງສົມຫວັງໃນຄວາມຮັກ ເລື່ອງຂອງເຂົາທັງສອງກໍຈະມີກາຍເປັນຕຳນານໃຫ້ເຮົາໄດ້ເລົ່າຂານຈົນທຸກມື້ນີ້ເນາະ. ເພາະສະນັ້ນ ຄຳວ່າຕຳນານທຸກຕຳນານນະ ມັນຕ້ອງແລກມາດ້ວຍຊີວິດ. ສຳລັບຕອນນີ້ກະຊິໄດ້ວ່າກັນໄວ້ສ່ຳນີ້ທຸກຄົນ. ຂອບມົກຂອບໃຈທີ່ໃຫ້ກຽດຮັບຊົມກັນຈົນຈົບ. ກະແລ້ວພົບກັນໃໝ່ກັບໝໍຜີພອດແຄສ ເລື່ອງເລົ່ານິທານຕຳນານ ແລະ ຄວາມເຊື່ອ ໂດຍໝໍຜີຄູຊ້າງແຮ່. ຢ່າລືມເດີ ສະຕິມາປັນຍາເກີດ. ບາຍ.